ལ་དྭགས་ལ་ཏེ་ནེ་རྒྱལ་རབས་བྲིས་མཛད་ཁན་གུན་ནི་ཏེ་ནེ་ལི་ཊལ་ཏི་བེཊ་ང་ཏང་བོད་ཆུང་ཟེར་ཏེ་མིང་བཏགས་སེ་ཏེ་ནོག། ཏེ་བོའི་དོན་དག་པོ་ཏེ་ནོག། ཏེ་ནེ་གངས་ཅན་ཁ་བའི་ལྗོངས་བོད་ཐོག་དང་ལ་དྭགས་སི་ནང་ཏེ་ནེ་ས་དགེ་བཀའ་རྙིང་གི་ཆོས་བརྒྱུད་ཆེན་པོ་བཞི་དར་ཞིང་རྒྱས་པ་ཏེ་ནོག། ཏེ་མན་པ་སྐུ་ཐང་མ་ཎི་མན་ཐང་ཏེ་ནེ་སྐུ་གསུང་ཐུགས་རྟེན་བྱིན་རླབས་ཅན་མ་མང་པོ་ཞིག་བཞུགས་ཏེ་ནོག། ཏེ་ཡང་ནང་ཅིག་ཅིག་ཏེ་ནེ་ང་ཏང་ཤེ་མཁར་ཨིན་ནོག། ཤེ་བོ་ཏེ་ནེ་གླེ་རྒྱལ་ས་ནེ་ཧ་ལམ་ཀི་ལོ་མི་ཊར་15་ཐག་རིང་ང་ན་སེ་ཏེ་ནོག། སེང་གེ་ཁ་བབས་སེ་ཡར་ཕྱོགས་ལ། ཏེ་ནེ་ཤེ་ང་ཏང་མཁར་བོ་ཏེ་ནེ་ལ་དྭགས་སི་རྒྱལ་པོ་བདེ་ལྡན་རྣམ་རྒྱལ་སྐུ་དུས་ལ་1650་ནང་ཏེ་ནེ་བཞེངས་ཁན་ང་ཏང་རྒྱལ་རབས་ལུང་ནང་མངོན་འདུག། ཏེ་ནེ་ཤེ་ངོས་མ་མིང་པོ་ཏེ་ནེ་ང་ཏང་ཤེལ་ཞུ་རུག། ཤེལ་ཞུ་སའི་དོན་དག་པོ་ཏེ་ནེ་ཤེ་མཁར་རི་ཏེ་ནེ་མདུན་ནི་ཏེ་ནེ་བྲག་གུན་ཏེ་ནེ་དཀར་པོ་ཡོད་པ་སང་ཏེ་ཀ་ནེ་ཤེལ་ཐོགས་ཁན་མངོན་འདུག། ཏེ་བོ་མན་པ་ཏེ་ནེ་གཡུ་མཚོ་སྔོན་མོ་ཏེ་ནོག། གཡུ་མཚོ་སྔོན་མོའི་ནང་ཏེ་ནེ་ང་ཏང་ཤེལ་དཀར་མཆོད་རྟེན་པོ་ཏེ་ནེ་མེ་ལོང་ཐོག་ལ་མཇལ་བ་ཏེ་ནེ་ང་ཏང་ཤེ་ཐོགས་ཁན་མངོན་འདུག། གཟིགས་སང་ཏེ་ནེ་དེ་རིང་ནེ་ཤན་ལ་གུན་ནི་སྐོར་རི་སྒྲིག་རིམ་མི་ནང་ཏེ་ནེ་ཤེ་མཁར་རི་ནང་ཏེ་ནེ་ཀ་ཟུག་སྐུ་གསུང་ཐུགས་རྟེན་རེ་བཞུགས་སེ་ཏེ་གུན་ང་ཏང་མཇལ་ལིན་སྐྱོད་དང་། ད་ང་ཏང་ཤེ་ཞུ་ནོག་ལེ། ཏེ་ནེ་ཤེ་ཟེར་ཁན་བོ་སྤྱིར་བཏང་ཞུ་ན་ཤེལ་ཨིན་ཅེ་འདུག་ལེ། ཏེ་ནེ་ཤེལ་ཟེར་ཁན་བོ་ལ་ད་ཞུ་ཅེས་ཤིག་གཉིས་གསུམ་ཞིག་འདུག་ག་ལེ། གཅིག་ང་ཏང་ལེ་ཡི་དག་ས་ཡི་ཤེ་མཁར་རི་མདུན་བོ་ནེ་སྤང་ཅིག་ཡོང་ཅེས་ཨིན་ན་ལེ། ཏེ་ཀ་ནེ་ཤེལ་ལི་རྡོ་ཡོད་ཀྱག་ཟེར་ནོག་ཤེལ་རྡོ། ད་ཏེ་ཤེལ་རྡོ་ཡོད་པ་སང་ཤེལ་རྡོ་ཟེར་ཁན་ནི་མ་སྔན་མ་ཡི་རུ་སྐོར་མོ་ཀྱག་ཐོབ་བ་མེད་ཀྱག་ཨིན་ན་ལེ། ཏེ་བཞག་སྟེ་ཏེ་ནེ་ཤེལ་ཐོགས་པའི་ནང་ཟེར་འདུག་ག་ལེ། ཏེ་ནེ་ང་ཏང་ཡི་ཤེ་མཁར་རི་རྒྱབ་བི་རི་ཚང་མ་ཏེ་ནེ་ཤེལ་ཙོགས་དཀར་པོ་ཡོད་ཀྱག་ཨིན་ན་ལེ། ཏེ་སོང་པ་ཡང་ང་ཏང་ཤེལ་ཟེར་ནོག་ལེ། ཡང་ང་ཏང་ཏེ་མ་ཡིན་པ་ཡི་ཟུག་གི་སྔན་མ་ཏེ་ནེ་མ་ནེ་ཁག་སོ་ཨིན་ཀྱག་ཨིན་ན་ང་ཏང་སུའང་ཤེལ་མ་ནེ་མེད་ཀྱག་ཨིན་ན། ཁང་པ་ཤེལ་བཏང་ཅེས་ཤིག་མ་ནེ་མེད་ཀྱག། རྒྱལ་པོ་སོང་པ་རྒྱལ་པོས་ཏེ་ནེ་གཟིམ་ཆུང་དང་ཡི་ཚང་མ་ལ་ཤེལ་བཏང་ཀྱག་ཨིན་ན་ལེ། ཏེ་རེ་ཀ་ནེ་ཏེ་ནེ་ཤེལ་ཏེ་ནེ་ཡི་ཡོ་མདུན་བོ་ནེ་མཚོ་ཡོད་པ་སང་ཏེ་ནེ་མཚོའི་ནང་ང་ཏེ་ནེ་མེ་ལོང་ང་མཐོང་པ་སང་ཏེ་ཟུག་གི་ཤེལ་ཐོགས་པའི་ཟེར་ཅང་ཞུ་ཅེས་ཤིག་ཁ་ཅིག་ཡོད་དེ་གི་ན་ལེ། ཨིན་ནའང་ད་ཡི་རི་བོ་ཏེ་ནེ་ཤེལ་ཙོགས་དཀར་པོ་ཡོད་པ་སང་ཤེལ་ཐོགས་ཁན་བོ་ཙ་པིག་གི་ལྟ་ན་རིགས་ཙོགས་རིག་འདུག་ཨིན་ན་ལེ། ཏེ་ནེ་དག་ས་སྔན་མའི་ཏེ་ནེ་ང་ཏང་གཞུང་ལུགས་རིག་ཨིན་ནའང་ཏེ་ནེ་མདུན་ནེ་གཡུ་མཚོ་སྔོན་མོ་རྒྱབ་ཀྱི་ཤེལ་དཀར་གྱི་མཆོད་རྟེན་ཟེར་ཏེ་ཤེལ་ལི་སོགས་ཀྱི་རི་དཀར་པོ་ཡོད་ཀ་ནེ་ཀ་ཏེ་ནེ་མཆོད་རྟེན་ཡོད་ཟེར་ཏེ་ཏེ་ཟུག་གི་ཁོ་ལུས་ན་ཡོད་པ་སང་ཏེ་བོ་ང་ཏང་བསྟན་གཞི་ཅོ་ན་ཏེ་ནེ་རྒྱལ་ལ་ཆེ་ཆེ་འདུག་གོ་ང་ཞུ། ཏེ་ཡང་ན་ཏེ་ལ་དྭགས་པོ་ཏེ་ནེ་ས་དགེ་བཀའ་རྙིང་ཆོས་བརྒྱུད་ཆེན་པོ་བཞི་ཡོད་ཁན་མ་ཨི་ཟུག་མ་ཁྱད་པར་འཕགས་པའི་མ་ནེ་ཡུལ་ཞིག་ནོག་ལེ། ཏེ་ཡང་ན་ཏེ་ནེ་རྒྱལ་པོ་རིན་ཆེན་གུན་བླ་མ་གུན་དྲག་པོ་གུན་ནེ་ང་ཏང་སྐུ་གསུང་ཐུགས་རྟེན་ནི་མ་མང་པོ་བཞེངས་སེ་ཀྱག་པ། ཏེ་ཡང་ན་ཅི་ཅི་ང་ཏང་ཤེ་མཁར་ཨིན་ནོག་ལེ། ཏེ་རྒྱལ་རབས་གུན་ལོང་ན་མ་ངོས་མེད་ལེ་མིག་ཆུ་སེ་མ་ནེ་སལ་པེ་ཡོང་མེད་གོང་ལེ། ཏེ་རྒྱལ་རབས་གུན་ལོང་ན་ང་ཏང་དེ་རིང་ཤེ་མཁར་བོ་ཏེ་ནེ་རྒྱལ་པོ་བདེ་ལྡན་རྣམ་རྒྱལ་ལི་སྐུ་དུས་ལ་བཞེངས་པིན་ཟེར་ཏེ་ཏུག་རེ་ཡང་མངོན་འདུག། ཏེ་ཏན་ཏན་བོ་ངོས་མ་ཀ་རྒྱལ་པོའི་དུས་ལ་བཞེངས་སོང་རྒྱལ་ཁབ་ཤིག་མ། ད་ཡི་འོ་ཡིན་ནོག་ང་ཏང་ཤེ་འོ་མཁར་རི་ཐོག་མ་ཨིན་ཁན་བོ་མ་ནེ་ཐག་ཆད་དེ་རང་ངེ་རང་ལེ་བླ་ཆེན་དཔལ་གྱི་སྒོ་ནེ་དུས་ལ་བཞེངས་མཛད་ཀྱག་ངེ་རང་ལེ། ཏེ་བཞེངས་ས་ནེ་ཡང་ཏེ་ནེ་བླ་མ་སྟག་ཚང་རས་པའི་རྣམ་ཐར་རི་ནང་ང་ཏེ་ནེ་ཡི་དག་ས་ཡི་རི་བོ་གླང་པོ་ཆེ་ཉལ་ཁན་ཙོགས་ཤིག་ཡོད། ཏེ་ཟེ་བའི་ཀ་ཏེ་ནེ་ཡི་མཁར་བོ་བཞེངས་ཏེ་ཡོད་ཟེར་པ་སང་ཐག་ཆད་དེ་ཡི་མཁར་བོ་ཨིན་ནོག་ཡ་ལེ། ཏེ་ནེ་ཏེ་ཟ་ནེ་མཁར་རི་ཙམ་ཞིག་མེད་ཀྱག་ཆུང་ཆུང་ཞིག་ཡོད་ཀྱག་ཨིན་ན་ལེ། ཏེ་ནེ་ཕྱིན་ཆད་ཏེ་ནེ་རྒྱས་ཏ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 ེ་ཏེ་ནེ་མཁར་བོ་ཆེན་མོ་སོང་སྟེ་ཨིན་ནོག་ཨིན་ན་ལེ། ཏེ་སོང་པ་སང་ང་ཏང་མཁར་ལ་སྔ་བ་ཤེ་མཁར་ཨིན། རྒྱལ་པོ་ལ་སྔ་བ་བླ་ཆེན་དཔལ་གྱི་སྒོ་ནེ་ཨིན་ནོག། ཏེ་ནེ་བླ་ཆེན་དཔལ་གྱི་སྒོ་ནེ་སྐྱིད་ལྡེ་ཉི་མ་སྒོ་ནེ་ཏེ་ཨ་ཟུག་ཨིན་ནོག་ཡ་ལེ། ཏེ་ནེ་དག་ས་ད་མཁར་བོ་ལ་ཡང་བསྟོད་པ་མེད་ཀྱག་ཨིན་ན་དག་ས་མོ་ལ་ཟོ་བ་སྟོན་པའོ། ཏེ་ནེ་དག་ས་རྒྱལ་པོ་བདེ་ལྡན་རྣམ་རྒྱལ་དང་སེང་གེ་རྣམ་རྒྱལ་གུན་ནི་བཞེངས་ཁན་ཏེ་ནང་ན་གཉིས་ཡོད་ཀྱག་ཨིན་ན་ལེ། ཏེ་ནེ་ད་གཙོ་བོ་ང་ཏང་ཨ་ཅིག་གི་རྒྱལ་རབས་པོ་ལ་ཏེ་ནེ་ཐུག་ས་ཞིག་དགོས་པ་སང་ཏེ་ནེ་ཏེ་ཐུག་ས་བོ་ང་ཏང་ཨར་ཆད་དེ་ཆ་ན་ཏེ་ནེ་ཡུ་སེང་གེ་རྣམ་རྒྱལ་ལི་བཞེངས་ཁན་བོ་མངོན་འདུག། ཨིན་ནའང་ཏེ་ནེ་རྒྱལ་རབས་མང་པོའི་ནང་བྲིས་ཚར་པ་སང་ད་རྒྱལ་རབས་ཚང་མ་ཞིག་ཅེས་པོ་བ་ཁག་པོ་ཆ་ཀྱག་ཨིན་ན་ལེ། ཏེ་ནེ་ང་ཏང་དག་ས་མཆོད་རྟེན་ནི་ཤིས་བརྗོད་ཁུ་རི་ཀ་ནེ་ཏེ་ཀ་ནེ་བླ་མ་སྟག་གི་མཚན་ཅན་ཨིན། རྒྱལ་པོ་སེང་གེའི་མཚན་ཅན་ཨིན། ཆོས་བློན་ཨ་ཁུ་དཀར་པོ་ཨིན། རྒྱལ་མོ་སྐལ་བཟང་སྒྲོལ་མ་ཨིན། མཆོད་ཡོན་ཏེ་ཚུ་བཞེངས་པ་ཨིན་ཟེར་པ་སང་མ་ནེ་ཐག་ཆད་དེ་འདུག་ཡ་ལེ། ཏེ་ནེ་ཡང་ཁ་ཅིག་གི་ཏེ་བོ་ང་ཏང་ལོ་རྒྱུས་ཁ་ཅིག་ན་འདུག་ཡ་ལེ། ཨི་ཤེ་མཁར་རི་ལྟག་ནེ་ཡོད་ཀ་ནེ་ཞིག་པོ་ཏེ་ནེ་མཁར་རྙིང་པ་བོ་ཨིན་ནོག། ཨི་བོ་མཁར་སོ་མ་ཨིན་ནོག་ཟེར་ཏེ་བོ་མ་ནོག་ཡ། ཡང་མ་ནེ་ནོར་ཏེ་ནོག་ཡ་ལེ། ཅི་ཡ་ཨིན་ནོག་ཟེར་ན་ཨི་ལྟག་གི་མཁར་བོ་ལ་ད་ཨི་མཁར་བོ་མ་རྙིང་པ་སོང་པ་སང་ཏེ་ནེ་མ་ནེ་རྒྱལ་མོ་སྐལ་བཟང་སྒྲོལ་མ་ཏེ་ནེ་ཅིག་གི་སེང་གེ་རྣམ་རྒྱལ་ལི་ལྕམ་སོང་པ་སང་ཁོང་ནང་མ་དབང་ཤུགས་དང་སྟོབས་ཅན་ཡོད་ཅེ་འདུག་ག་ལེ། ཏེ་ནེ་ངས་ཨི་སང་ཡང་ བྲག་ག་ཅིག་བཞེངས་མོལ་ཏེ་ཨི་ལྟག་པོ་ལ་ཏེ་ནེ་ཅིག་མང་སྟིང་ང་མཛད་དེ་མཁར་སོ་མ་བཞེངས་ཅེས་སི་ཏེ་ནེ་བརྩོན་འགྲུས་མཛད་དོ་བ་ལེ། ཏེ་ནེ་ཁོང་ན་ཅི་ཞིག་གྲལ་མ་འགྲིག་པའི་ནང་རྒྱུ་ནོར་ལོངས་སྤྱོད་དེ་ཐོག་ནེ་ཡིན་ནང་ཡ་ཁོ་རང་རྟེན་འབྲེལ་ཅིག་མ་འགྲིག་པའི་ནང་ཅི་སོང་པའི་ནང་ཏེ་ནེ་ཡུ་ཐེ་ར་ལ་ལུས་སོང་དོ་ཡ་ལེ། ཏེ་ནེ་ང་ཞེ་ཆུང་ཟ་ན་ངེས་ཐུབ་ཚག་པ་ལ་མཁར་སོ་མ་ཟེར་ཅིག་ཉ་ཡི་ཡ་ལེ། ད་དང་དེ་ན་མཁར་སོ་མ་བོ་མཁར་རྙིང་པ་གྱུར་སོང་དོ་ཡ་ལེ། སོང་པ་སང་ཨི་གཉིས་ཀའི་ཀ་ནོར་འཁྲུལ་མ་ནེ་མ་འོང་མ་འོང་ཨི་འོ་ཡིན་ནོག། ཨིན་ནའང་ཏེ་དུས་སུ་ཨི་ཙམ་ཞིག་མེད་ཀྱག་ཡ་ལེ། ཏེ་ནེ་ཨིན་ནའི་ནང་ང་སྔན་མ་རྒྱལ་པོ་ལྟམས་ས་ཟེར་ཨིན་ཅང་ཁོ་རང་སྔན་མ་ནི་ཤིང་ཁྲི་དང་མེད་པིན་ན་ཅི་མེད་པིན་པག་བུ་བ་ཅོས་ཏེ་ཉེ་རང་ལེ་རྒྱལ་ལུ་ལྟམས་ས་ཁྲི་ཡོང་ཅེན་ཡ་ལེ། ཏེ་ནེ་ཨའོ་རྙིང་པ་ཨིན་ན་ཨའོ་ན་ཡོང་དགོས། ཨ་མེ་ན་མ་ནེ་ཅང་གང་མེད་ཀྱག་ལེ། མ་ནེ་ཏེ་མེད་ནང་མ་ནེ་ད་ཅིག་ནང་ཞིག་ཆུང་ཅིག་ཙོགས་ཤིག་གསང་སྤྱོད་ཅིག་ཆུང་ཅིག་ཙོགས་ཤིག་ཐོག་ཞིག་དང་དེ་ལ་ལུས་ཏེ་ཡོང་ཤིག་ཅེས་ནོག་པ། ཏེ་ཟུག་ཡང་ཅང་ཨེ་བི་ཌེན་སི་མེད་ཀྱག་ཡིན་ར་ལེ། མེད་པ་སང་ཏེ་བོ་མཁར་སོ་མ་ཨིན་ནོག། མཁར་རྙིང་པ་ཨི་བོ་ཨིན་ནོག། ཕྱིས་སུ་ཏེ་ནེ་ཡང་རྒྱལ་པོ་རིམ་བྱོན་ཚང་མས་ཨི་བོ་ཏེ་ནེ་ཅིག་ཡར་སྐྱེད་ཅོས་ཏེ་ཉེ་རང་ལེ། ཏེ་ནེ་ཙ་པིག་རྒྱལ་ས་རྒྱལ་ལ་སོང་སྟེ་ཏེ་ཟུག་ཆེན་མོ་སོང་སྟེ་ནོག། སྔན་མ་ཨིན་ན་གྲུ་ཕྱོགས་གཅིག་ཏེ་ནེ་སྔན་མ་མཁར་རྙིང་པ་བོ་ཏེ་བོ་ཡོད་དེ་ནོག་ཡིན་ར་ལེ། ཏེ་བོ་སོང་པ་སང་ཏེ་བོ་ང་དང་ཏེ་བོ་རྣམ་རྟོག་ཏེ་ཟུག་ཡོད་དེ་འདུག། ང་དང་ཏེ་འདྲིས་ཀྱང་ཡོད་པ་སང་ཁོ་ཁག་མེད་ཀྱང་ཡིན་ར་ལེ། ཏེ་བོ་ང་དང་མ་འོངས་པ་ནེ་གཞོན་ནུ་གུན་ནི་ཙ་པིག་རྒྱལ་རབས་བྲིས་ཡ་ཟེར་ན་ཏེ་ནེ་བསགས་ཆ་མཛད་དེ་ཞིག་བྲིས་ན་དག་ས་ཅིག་མཐོང་རྒྱུ་ཡོད་ཀྱང་ང་དང་ཨ་ཀ་སྐྱོད་བཏང་ན་ལེ་ཨེ་བི་ཌེན་སི་ཞིག་བཙལ་དགོས་སོང་ཨ་ལ་ལེ། འོ་ཏེ་བཙལ་ཏེ་ཟུག་བྲིས་ཡ་ཟེར་ན་རྒྱལ་ལ་སྐྱོད་ཅིག་འདུག་བསམ་མ་ལེ། ཏེ་རྒན་ཚེ་རིང་རིག་འཛིན་ལ་ཡུམ་རེ་ཟེར་དང་ལེ། དག་ས་ང་དང་ཏེ་ནེ་ཤེ་མཁར་ནེ་བཞུགས་ཏེ་ནོག། མོལ་ལེ་འཛིན་དང་ནོག། སོང་པ་སང་ཏེ་ནེ་ཤེ་མཁར་རི་ནང་ལེ། ཏེ་ནེ་སྟོན་པའི་སྐུ་མེན་པའང་ལེ། ཏེ་ནེ་ང་དང་སྐུ་གསུང་ཐུགས་རྟེན་ཅི་རེ་བཞུགས་ཏེ་ནོག། ཨི་སྐོར་ལ་མདོར་བསྡུས་ཤིག་མོལ་ཟེར། ད་ང་དང་ཨི་ཤེ་འོ་ལེ་ཏེ་ནེ་སྔན་མ་ཏེ་ནེ་ང་དང་ལ་དྭགས་སི་ཚང་མའི་སང་ད་རྒྱལ་ས་ཙོགས་པོ་དང་པོ་ཨིན་ནོག། ཏེ་སོང་པ་སང་ཏེ་ནེ་རྒྱལ་པོ་རིམ་བྱོན་མང་པོ་ཞིག་ང་དང་ཤེ་བཞུགས་ཏེ་ཏེ་ནེ་ང་དང་ལ་དྭགས་གཞུང་ལ་དབང་གི་རེ་མཛད་ཀྱག། ཏེ་ནེ་ཏེའི་སྐབས་སུ་ཏེ་ནེ་ང་དང་ལ་དྭགས་སི་ནང་ད་ཅིག་གི་མཁར་དང་དགོན་པ་དང་མ་ཎི་དང་ཏེ་ནེ་ཅིག་སྐུ་གསུང་ཐུགས་རྟེན་དཔག་ཏུ་མེད་མཁན་ཅིག་ང་དང་ཆོས་རྒྱལ་གུན་ནི་སྐུ་དུས་ལ་བཞེངས་ཏེ་ཡོད་དེ་ནོག་ལེ། ད་ཏེ་ནང་ནེ་ཏེ་ནེ་ང་དང་ཅིག་ཐུན་མོང་མ་ཡིན་པ་ཟེར་ན་ང་དང་མ་ནེ་ཁྱད་པར་དུ་འཕགས་པ་ཞིག་ཏེ་ང་དང་དག་ས་ཡི་ག་བཞུགས་ཏེ་ཡོད་མཁན་ནི་ཏེ་ནེ་ཤེ་ཨིན་ནོག་ཡ་ལེ། ད་ཤེ་ཐུབ་པ་ཟེར་ན་ཏེ་ནེ་ང་དང་ཅིག་འཛམ་བུ་གླིང་ད་སྔན་མའི་མི་གུན་ནི་ཏེ་ནེ་ང་དང་ཅིག་ཁ་རྒྱུན་ལ་འཛམ་བུ་གླིང་ངི་ལྟེ་བ་ཟེར་ཡིན་ཀྱང་ཞུ་ཡ་ནོག། བདེན་པ་འཛམ་བུ་གླིང་ངི་ལྟེ་བ་ཙོགས་ཤིག་བཞུགས་ཏེ་ཡོད་དེ་ནོག་ལེ། ཏེ་ནེ་ང་དང་སྟོན་པའོ་ད་ང་དང་ཚང་མ་ཐུགས་རྒྱུས་ཨིན་ནོག། ཏེ་ནེ་ང་དང་དེ་རིང་སང་ལོ་2556ཞིག་སྔོན་ལ་རྒྱ་གར་ལ་ཕེབས་ས་མཛད་དེ་ཏེ་ནེ་ཁོང་ནི་ང་དང་འགྲོ་བ་སེམས་ཅན་ཚང་མ་མི་རིགས་དང་ཏེ་ནེ་སེམས་ཅན་ཚང་མའི་ཕི་ཡ་ཏེ་ནེ་ཨི་ཟུག་ལམ་བཟང་པོ་ཞིག་སྟན་ན་མཛད་ཀྱག། ཏེ་བོ་ལ་ཏེ་ནེ་ང་དང་སྟོན་པ་ཞུ་ནོག། ད་སྟོན་པ་བོ་ལ་ཏེ་ནེ་ད་ང་དང་ཅིག་མདོར་བསྡུས་བཏང་ན་སྐུ་གསུམ་ཡོང་ང་ནོག། ཆོས་སྐུ་ལོངས་སྐུ་སྤྲུལ་སྐུ་ཟེར་ཡིན་ཀྱང་ལེ། ཏེ་ནེ་ང་དང་དག་ས་སྟོན་པ་ཤཱཀྱ་ཐུབ་པ་བོ་ཏེ་ནེ་སྤྲུལ་པའི་སྐུ་བཞུགས་ཏེ་ནོག། ཏེ་ནེ་སྤྲུལ་པ་ཟེར་ན་ཅི་ནོག་ཟེར་ན་ཏེ་ནེ་ང་ཏང་མིའི་ཡུལ་ལ་ཏེ་ནེ་མིའི་དོན་ཅོ་ཅེས་ལ་སྐྱོད་ད་ལ་ཏེ་ནེ་མི་ཙོགས་ཤིག་མེད་ན་ཏེ་ནེ་ང་ཏང་བློ་བབས་ས་མེད་ཀྱག། ཏེ་ཙོགས་ཏེ་ནེ་ཕེབས་ཁན་ནི་ཏེ་ནེ་སྟོན་པ་ཐུགས་རྗེ་ཅན་ཨིན་ནོག། ད་ཏེ་ཙོགས་སི་ཐུགས་རྗེ་ཅན་ནི་ཨི་ཟུག་གི་ཏེ་ནེ་ང་ཏང་ཅིག་སྐུའི་རྟེན་ཁྱད་པར་ཅན་ཅིག་ཏེ་ནེ་ང་ཏང་ལ་དྭགས་ལ་ཏེ་ནང་ནེ་ཤེ་ནང་ཏེ་ནེ་བཞེངས་ས་མཛད་ཀྱག། ཏེ་ནེ་ཨི་བཞེངས་ཁན་ནི་ད་ང་ཏང་ཅིག་གི་ཆོས་རྒྱལ་གུན་ཏེ་ནེ་ང་ཏང་ད་རྒྱལ་རབས་གུན་ནི་ཡང་ཙ་པིག་མི་འདྲ་བ་ཡོད་དེ་ནོག། ཏེ་ནེ་སྟོན་པའི་སྐུ་བཞེངས་ཁན་ནི་ནང་ལེ་རྒྱལ་རབས་གུན་ནི་ནང་ནེ་ད་རྒྱལ་པོ་བདེ་ལྡན་རྣམ་རྒྱལ་ལེ་བཞེངས་ཟིན་ཞུས་ཏེ་འདུག། ཡང་ང་ཏང་ར་ཨིན་ན་དག་ས་གདུང་སྲས་རིན་པོ་ཆེ་ཆོས་འབྱོར་ཏེ་ནང་ང་ཏེ་ནེ་རྒྱལ་པོ་སེང་གེ་རྣམ་རྒྱལ་ལེ་བཞེངས་ཏེ་ཨིན་ཟེར་ཏེ་འདུག། ཏེ་ན་ཙོགས་ད་ཧྥ་རན་གྱི་རྒྱལ་རབས་ནང་ཡང་སེང་གེ་རྣམ་རྒྱལ་ལེ་བཞེངས་ཁན་ཨིན་ཟེར་ཁན་ཏེ་ག་གསལ་པོ་འདུག་ཨིན་ན་ལེ། སེང་གེ་རྣམ་རྒྱལ་ལེ་ཤེལ་ཐུབ་ཆེན་བཞེངས་ཟེར་ཅང་ཐུབ་ཆེན་ཨི་བ་ཟེར་ཅན་ཨིན་ན་ལེ་ཐུབ་ཆུང་ཡོག་པོ་ནེ་ཤེལ་ཏེ་སྟང་ག་ཡང་སྟོན་པ་ཞིག་བཞུགས་ཏེ་ཀ་སྦྱིན་པའི་ཏེ་བ་དང་དེ་རིང་ཡང་མི་གུན་ནི་ཁ་རྒྱུན་ལ་ཐུབ་ཆེན་ཐུབ་ཆུང་ཟེར་ཨིན་ཅང་ཟེར་ར་ནོག། ཏེ་ཀ་ནེ་ང་ཏང་ཧ་གོ་ཐུབ་འདུག་ལེ། ཨི་བ་ཏེ་ང་ཏང་རྒྱལ་པོ་སེང་གེ་རྣམ་རྒྱལ་ལེ་བཞེངས་ཁན་བོ། ཏེ་ནེ་ད་སྟོན་པའོ་ཨི་ཙོགས་སི་ཏེ་ནེ་ང་ཏང་ཅིག་གི་སྟོན་པ་ད་མང་པོ་ཡོད་ཀྱག། ཨིན་ན་སྟོན་པའི་སྐུ་ཁྱད་པར་ཅང་མེད་ཀྱག་ཨིན་ན་ལེ། ང་ཏང་ཅིག་གི་གསེར་ལ་བཞེངས་ཡ་ང་ཏང་དངུལ་ལ་བཞེངས་ཨིན་ཡ་ང་ཏང་ཅིག་གི་ཤིང་ང་སྐོས་ཏེ་ཡོད་ཀྱག་ཨིན་ན་ལེ། ཡ་ང་ཏང་མན་ལམ་འཇིམ་པ་ང་ཏང་བཞེངས་ནོག་ལེ། ཨིན་ནའང་ཏེ་ནེ་སྐུ་ཁོ་རང་ནང་ང་ཇི་ལྟར་བདེ་གཤེགས་སྐུ་གཟུགས་ཤིང་ལས་ཀྱང་གསུངས་ཏེ་གིས་པ་ཅི་འདྲའང་རུང་སྟེ་མཁས་པའི་ཆོས་གསུངས་ཏེ་འོང་ཟེར་ཨིན་ན་ལེ། སྟོན་པའི་སྐུ་ཀ་ཟུག་ཤིག་ག་བཞེངས་ཏེ་ཡོད་ན་ཁྱད་པར་མ་ནེ་མེད་ཀྱག་ཨིན་ན་ལེ། ཨིན་ནའང་ཏེ་ནེ་ཨིན་ནའང་མཆོད་ཡོན་གཉིས་ཀ་ཏེ་ནེ་ཅིག་གི་སྔོན་གྱི་ཏེ་ནེ་ལ་ལོ་པའི་འགྲེལ་པ་དང་ཏེ་ནེ་རྟེན་འབྲེལ་མ་རྒྱ་ད་ཏེ་ན་ཏེ་ཆ་ནོག། ང་ཏང་སྐུ་དང་ཙུག་ཅིག་བཞེངས་ན་མཆོད་ཡོན་གཉིས་ཀ་རྟེན་འབྲེལ་འགྲིག་མི་འགྲིག་ཆ་ཅེས་སི་ཏེ་ཟུག་གི་ཏེ་ནེ་རྟེན་འབྲེལ་ལྟ་ཅེས་ཤིག་མང་པོ་ཡོང་ང་ནོག་ཨིན་ན་ལེ། ཏེ་མ་འགྲིག་ན་ཏེ་ནེ་ཅིག་བཟོ་པ་ཅིག་མཁས་པ་ཡོད་ནའང་སྐུའི་ཏེ་ནེ་ཅད་ལེགས་པོ་མི་ཡོང་ཅེས། ཡ་ཏེ་ནེ་ཡང་སྦྱིན་བདག་པོའང་ཅིག་ཐུགས་རྒྱུད་ལྷག་བསམ་རྣམ་དག་ཞིག་མེད་ན་ཡང་སྐུ་བདེ་མོ་ཞིག་དང་རྒྱལ་ལ་ཞིག་དང་ཅོན་ལེགས་པོ་ཞིག་དང་གཟི་བརྗིད་ཅན་ཞིག་མི་ཡོང་ཅེས་ཏེ་ཟུག་ཡོང་ང་ནོག་ཨིན་ན་ལེ། ཏེ་ཟུག་མ་ཡིན་པ་ཏེ་ནེ་ང་ཏང་མཆོད་ཡོན་ཡབ་སྲས་ཏེ་ནེ་ཅིག་གི་ལབ་སྟོན་གནང་ཁན་བོ་ཏེ་ནེ་བླ་མ་སྟག་ཚང་རས་པ་ངག་དབང་རྒྱ་མཚོ་བཞུགས་ཏེ་ནོག་ཨིན་ན་ལེ། ཁོང་གྲུབ་ཐོབ་ཨིན་ནོག། ཏེ་ནེ་ད་ཆོས་རྒྱལ་སྦྱིན་བདག་པོ་ཏེ་ནེ་དག་ས་ང་ཏང་བདེ་ལྡན་རྣམ་རྒྱལ་ཞུས་ནང་སེང་གེ་རྣམ་རྒྱལ་ཞུས་ནང་ང་ཏང་ཏེ་གུན་སྟིང་ནེ་ད་ཅིག་གི་རྩད་པ་ཅོ་ཅེས་སི་ཏེ་ནེ་སྐབས་ཡོད་དེ་ནོག་ཨིན་ན་ལེ། ཁོང་ངི་ཏེ་ནེ་སྦྱིན་བདག་མཛད་དེ་ཏེ་ནེ་བཞེངས་ང་མཛད་ཀྱག་ཨིན་ན་ལེ། ཏེ་ནེ་བཞེངས་ཁན་བོ་ཏེ་ནེ་བལ་པོ་པ་ཨིན་ཅི་འདུག་ལེ། བཞེངས་ཁན་གུན་བཟོ་པ་གུན་ཏེ་ནེ་བལ་པོ་ནེ་ང་ཏང་བོ་ཏེ་ཁྱོངས་ཀྱག། ཏེ་དུས་ལའང་བལ་པོའི་ནང་ང་ང་ཏང་སངས་རྒྱས་བཅོམ་ལྡན་འདས་ཞལ་བཞུགས། ཏེ་ཕྱིས་སུ་བརྒྱ་ཕྲག་ད་ཅིག་དང་པོ་གཉིས་པ་གསུམ་པ་གུན་ནི་ནང་བཟོ་མ་དར་ཁྱབ་ཆེན་མོ་ཡོད་དེ་འདུག་པ་ལེ། ཏེ་ནེ་ད་གཟིགས་སང་ཏེ་ནེ་ང་ཏང་ཆོས་རྒྱལ་གུན་ནི་ཨིན་ན་ལེ། ཏེ་དུས་ལ་དང་ཏེ་ནེ་ཙོགས་གནམ་གྲུ་མེད་ཀྱག། མོ་ཊར་མེད་ཀྱག། ཅང་མེད་ཀྱག་ཨིན་ན་ལེ། ཏེ་ནེ་ཡ་རྟ་ཀ་སྐྱོད་དེ་ཡོད་འགྲོ་ཡ་འགྲུལ་ཏེ་སྐྱོད་དེ་ཡོད་འགྲོ་བཟོ་པ་གུན་བོ་ཏེ་ཁྱོངས་ཏེ་ཏེ་གུན་ལ་གླ་ཆ་སལ་ཏེ་ཨིན་ན་ལེ། ཨི་ཟུག་ཏེ་ནེ་བཟོ་ཞིག་ཁོང་ནི་གྲུབ་པ་མཛད་ཀྱག་ཨིན་ན་ལེ། ཏེ་མ་ཚད་པའི་ཏེ་ནེ་དག་ས་ཨི་ད་གསེར་ཟངས་ཨིན། ཏེ་ནེ་ཅིག་རྒྱུ་གདུང་ས་གུན་ཁོ་རང་ཏེ་ནེ་ཟངས་དང་གསེར་ཡ་ཅིག་གསེར་ཟངས་ཟེར་ནོག་ང་ཏང་ལེ། གསེར་ཟངས། ཏེ་གདུང་ས་ཁོ་རང་གུན་ན་ལེ་གུན་ན་ཏེ་ནེ་ཟངས་ཏིལ་ཟེར་ཅང་པ་ཟངས་ཏིལ་ཟེར་ཅང་དང་ཏེ་ཟངས་ཏིལ་ཟེར་པ་དང་ཏེ་ཟངས་ཏིལ་ཟེར་ཏེ་ཀ་གདུང་ཁན་ནི་མིང་ཏེ་ཟུག་ཐོགས་སོང་ཀ་ཨིན་ན། ད་ཏེ་དོན་དག་པོ་ཏེ་ཡང་ནོག་ཏེ་ཟུག་གི་ཏེ་ཀ་ཏེ་ཟངས་གུན་གདུང་ཅང་ཟ་ལོ་ཙི་གོ་སྐབས་ཡ་ལེ། སོང་པ་སང་ཏེ་ཟུག་གི་མིང་ཐོགས་ཏེ་ནོག། མིང་པོ་ལ་ལ་མ་མ་ཐོགས་ཅེས་མེད་ཀྱག་ལེ། ད་ཏེ་ཟུག་གི་ཏེ་ནེ་ཅིག་རྒྱུ་ཕུན་སུམ་ཚོགས་པ་ཏེ་ནེ་ཅིག་བསམ་པ་ལྷག་བསམ་དག་པའི་སྒོ་ནེ་བཞེངས་ཁན་ནི་ཏེ་ནེ་ཨི་སྟོན་པ་བས་ན་ཏེ་ནེ་གཙོ་བོ་ང་ཏང་ཟུང་འཇུག་པོ་ཡོང་ནོག་ལེ། ཟུང་འཇུག་པོ་ལ་ཏེ་ནེ་སངས་རྒྱས་སི་ཐུགས་ཀྱི་ཡེ་ཤེས་ཀྱི་ཏེ་མཚོན་བྱེད་ཏེ་ནེ་སངས་རྒྱས་རིམ་བྱོན་གྱི་རིང་བསྲེལ། ཏེ་ནེ་ང་ཏང་དག་ས་ཨི་ཞུ་ཅེས་ལ་སྟོན་པའི་ཏེ་ནེ་ཕྱག་མཛུབ་རེ་རེ་ནང་ཏེ་དུས་ཀྱི་ཏེ་ནེ་ང་ཏང་གསུང་ཆོས་པོ་ཏི་གླེགས་བམ་རེ་རེ་ཡོད་ཟེར་བ་ན་ལེ། སོང་པ་སང་ད་ཞབས་པའི་ཕྱག་མཛུབ་ཨིན་འགྲོ། ཡ་ང་ཏང་ཅིག་གི་ཕྱག་གི་ཕྱག་མཛུབ་ཨིན་འགྲོ། ཏེ་ཚང་མའི་ནང་མཛུབ་ཟུང་ཏེ་ནེ་པང་ཟུང་ཏེ་ནེ་ཅིག་གི་སྤྱན་ཟུང་། ད་དོན་དག་ཏུ་ང་ཏང་ཅིག་གི་ཆ་ཚང་ཅིག་དབུ་ནེ་བཏང་སྐན་ཅིག་ཞབས་ཚུགས་པ་ལ་ཏེ་ནེ་ཅིག་གི་ཟུང་འབུལ་ཞུ་ཅེས་ཡོང་བ་ནོག་ཨིན་ན་ལེ། ཏེ་ཚང་མ་མ་ཚང་བ་མེད་པ་ཅིག་ཚང་རིགས་ཤིག་ཏེ་ནེ་འབུལ་ལ་མཛད་དེ་ཏེ་ནེ་བླ་མ་སྟག་ཚང་རས་པ་གྲུབ་ཐོབ་ཆེན་མོ་བཞུགས་ཀྱག། ཁོང་རང་ངི་ཏེ་ནེ་དག་ས་བདེ་མཆོག་ཞུ་ཁན་ཅིག་ཡོང་ཅེས་ཡི་དམ་ཅིག་ཡོང་བ་ནོག་ལེ། བདེ་མཆོག་འཁོར་ལོ་སྡོམ་པ་ལྷ་13་དང་62་ཡོང་བ་ནོག། ཏེ་ནེ་60་མ་ཞུ་ཁན་གྱི་སྒོ་ནེ་ཏེ་ནེ་གྲུབ་པ་ཏེ་ནེ་ཅིག་བརྒྱ་ཕྲག་ཞིག་དང་ཏེ་ནེ་དགེ་འདུན་པ་མ་ནེ་བརྒྱ་ཕྲག་སྐོར་ཞིག་གིས་ཏེ་ནེ་རབ་གནས་མཛད་པིན་ཟེར་ཏེ་ཏེ་ཟུག་གི་རྒྱལ་རབས་གུན་ནི་ནང་ལོ་རྒྱུས་གུན་ནི་ནང་ཏེ་བོ་འབྱུང་བ་ནོག་ཨིན་ན། ད་ཏེ་ཙོགས་སི་ཏེ་ནེ་སྐུ་རྟེན་པོ་དང་ཏེ་ནེ་ང་ཏང་ཚང་མས་ཏེ་ནེ་གཟིགས་ལམ་མ་མཇལ་ཅེས་སི་ཕི་ཡ་ཡོད་ཅེས་པོ་ཏེ་ནེ་ང་ཏང་སྐལ་བ་ཅན་ཅིག་ཨིན་ནོག་བསམ་མ་རག་ཡ་ལེ། ད་ནང་རྟེན་ནི་ཀ་ང་ཏང་ན་སྤྱིར་བཏང་ནང་པའི་ཞུས་ན་ཏེ་ནེ་ཚང་དགོས་ཤེས་ཅན་ཅིག་སྐུ་གསུང་ཐུགས་ཟེར་ནི་ཚང་དགོས་ས་ནོག་ངེ་ར་ལེ། སྐུ་ཡི་མཚོན་བྱེད་ལ་ཏེ་ནེ་ཐུབ་པ་ཁོ་རང་གི་སྐུ་ཡིན་ནོག་ངེ་ར་ལེ། གསུང་མཚོན་བྱེད་ལ་ཏེ་ནེ་གསུང་ངི་རྟེན་ལ་རྒྱལ་བའི་བཀའ་འགྱུར་རིན་པོ་ཆེ་ཞུ་ཅང་ང་ཏང་ཡོད་དེ་ནོག་པོ་ཏི་108་ད་ཏེ་བོ་ཁོ་རང་ཡང་ཨེ་ཌི་ཤན་ཟེར་དུག་པ་ང་ཏང་ལེ། ང་ཏང་པར་ཁང་གུན་ནི་རང་རང་ཡི་ད་པར་རི་ག་ཆེ་ཆུང་ང་རག་ལས་ཏེ་ནོག། 108་ཡོད་ཁན། 107་ཡོད་ཁན། 116་ཡོད་ཁན་ཏེ་ཟུག་ཡང་ཡོང་ང་ནོག་ཡ་ལེ། ཏེ་སོང་པ་སང་ཏེ་ཟུག་གི་ཏེ་ནེ་རྒྱལ་བའི་བཀའ་འགྱུར་རིན་པོ་ཆེ་བྲིས་མ་ཡོད་ཀྱག་ལེ། ད་ཏེ་བྲིས་ཟ་ནའང་ཏེ་ནེ་སྣག་ཚ་ང་ཏང་རང་ཅོས་ཀྱག། ཤི་གུ་ང་ཏང་རང་ཅོས་ཏེ་ནོག་ལེ། འབྲི་ཁན་ང་ཏང་རང་ཡིན་ནོག་ལེ། སོང་པ་སང་མ་ནེ་ད་ཏེ་གུན་ནི་མི་གུན་ནི་ཏེ་ནེ་མ་བསོད་ནམས་རྒྱལ་ལ་ཞིག་བསགས་ཏེ་ཡོད་དེ་ནོག། ད་ཏེ་ཙོགས་སི་དག་ས་གསུང་གི་རྟེན་ནི་པོ་ཏི་རེ་རེ་ང་ཏང་མི་རེ་རེ་ཐག་ཆད་ལ་མ་ཁག་པོ་འོང་ཅན་ང་ཏང་ཡོག་པོ་ནེ་བཞུགས་ཏེ་འོང་ཅན་ཡ་ལེ། ཏེ་ནེ་ཙོགས་ཏེ་ནེ་ཐུགས་ཀྱི་རྟེན་པོ་ལ་ཏེ་ནེ་རྒྱལ་བའི་བྱང་ཆུབ་མཆོད་རྟེན་གདུང་རྟེན་རིན་པོ་ཆེ་ནོག་ཡ་ལེ། ད་ཨི་ཙོགས་སི་གདུང་རྟེན་ཅིག་ཡང་ཉེ་རང་ལེ། ཏེ་ནེ་ཅིག་གི་ང་ཏང་ཅག་ཁྲིས་དང་ཏེ་ནེ་བང་རིམ་དང་ཏེ་ཟུག་ཚང་མ་ཏེ་ནེ་ཅིག་གི་ང་ཏང་སྦྱིན་པ་མདོ་ཡིན་ཁན་ལ་ཏེ་ནེ་13་འཁོར་ལོ་དང་ཏེ་གུན་གསེར་ཟངས་ཡིན་ཁན་ཅིག་ཏེ་ནེ་མ་ནེ་ཡང་མ་ནེ་མེད་ཀྱག་ཡ་ལེ། ད་ང་ཏང་ཡང་མི་གུན་ཀ་ནེ་ཀ་རུ་སྐྱོད་ད་ནོག། འཛམ་བུ་གླིང་ཡིན་ནའང་བོད་མང་ང་ཅན་ཅོ་ནོག། ཏེ་ནེ་བོད་ལ་ཡང་ཏེ་ནེ་མེད་ཀྱག། སྟོན་པའང་ཏེ་ནེ་གསེར་ཟངས་ཡང་སྟོན་པ་ཨི་ཙམ་ཞིག་བོད་ལ་ཡང་མེད་ཀྱག་ཟེར་ཡིན་ན་ལེ། ཡིན་ནའང་བོད་ལ་བྱམས་པ་ཡོད་ཀྱག་ལེ། བྱམས་པ་ཞུས་པ་སང་ཏེ་ནེ་བྱམས་པའོ་མང་ཆེ་ཆེན་མོ་ཡོང་ཏེ་འདུག། ཏེ་ནེ་ཆེན་མོ་ཚང་མ་ལ་བྱམས་པ་ཟེར་བཏང་ཡིན་ན་ལེ། དག་ས་ང་ཏང་བོད་ལ་གཞིས་ཆགས་མི་རིགས་ཡང་ཤེས་ཐུབ་པ་མཇལ་ལ་ཡོང་ན་བྱམས་པ་མཇལ་ལ་ཆ་ཟེར་བའི་གོ། སོང་པ་སང་ཏེ་བྱམས་པ་ཆེན་མོ་རིགས་ཡོང་བ་ཚུགས་ཀྱག་ལེ། སོང་པ་སང་ཏེ་ཟུག་མ་ནེ་མེད་ཀྱག་ལེ། ཏེ་ནེ་ད་ཨི་ཀ་སྐུ་གསུང་ཐུགས་རྟེན་ཚང་ཀ་འཛོམས་ཏེ་དོན་དག་ད་པ་རྒྱལ་ལ་ཅིག་ཏེ་འོ་ནོག་ཉ་ལེ། སྐུའང་ཏེ་ནེ་ཅིག་བསམ་གྱིས་མི་ཁྱབ་པ། གསུང་ངང་བསམ་གྱིས་མི་ཁྱབ་པ། ཏེ་ནེ་ཐུགས་ཀྱི་རྟེན་མཆོད་རྟེན་དེའང་བསམ་གྱིས་མི་ཁྱབ་པ་ཡོད་ཀྱག། ཏེ་ནེ་ཏེ་མ་ཡིན་པ་ཡང་ནང་ལོགས་ལབ་རིས་སོང་ལ། ཏེ་ནེ་ལབ་རིས་མང་པོ་ཞིག་ང་ཏང་ཡོད་དེ་ཡོད་ཀྱག་ཡིན་ན་ཏེ་ནེ་ལབ་རིས་སོ། ཏེ་ནེ་ཨི་རྒྱབ་པའི་ནང་རྒྱལ་བ་ཁོང་རང་ཏེ་ནེ་ཅིག་མཛད་པ་12་དང་ཏེ་ནེ་ཁོང་ནི་གནས་བརྟན་16་ཟེར་ཏེ་ཡོང་ཅན་ང་ཏང་ལེ། ད་འཕགས་པ་ཡིན་ནོག་ལེ། ཏེ་ཚང་མ་འཕགས་པ་ཟེར་ན་དགྲ་བཅོམ་པ་ཟེར་ཡིན་ཅང་ཏེ་གུན་ཡོད་ཀྱག་ལེ། ཏེ་ནེ་ཨི་ངོ་ལོ་ཡས་པ་ཕྱོགས་པ་ནེ་ཏེ་ནེ་གུ་རུ་རིན་པོ་ཆེ་ཏེ་ནེ་ཅིག་ང་ཏང་དག་ས་ཨི་གུ་རུ་མཚན་བརྒྱད་དེ་སྐོར་ཏེ་ཡོད་དེ་ནོག་ལེ། ཏེ་ནེ་ཏེ་ཨི་ངོ་ལོ་བོ་ནེ་སེང་གེ་སྒྲ་བཞུགས་ཏེ་འདུག་པ་ལེ། ཏེ་ནེ་ཨ་ངོ་ལོ་ཏེ་ཀ་ནེ་ཏེ་ནེ་མགོན་པོ་ཀླུ་སྒྲུབ་ཡིན་ནོག་ལེ། མགོན་པོ་ཀླུ་སྒྲུབ་ལ་ཏེ་ནེ་དག་ས་ང་ཏང་ཏེ་ཞུས་ཏེ་ཀྱང་ཉེ་རང་ལེ་ཨི་རྒྱན་དྲུག་མཆོག་གཉིས་ཞུ་ཅང་ཅན་པ་ལེ། རྒྱན་དྲུག་མཆོག་གཉིས་ཨི་སྐོར་ཏེ་ཏེ་ནེ་མ་ཁྱད་པར་ཅན་བཞུགས་ཏེ་འདུག་ལེ། ཏེ་ནེ་ཨི་ངོ་གཡོན་པ་ཕྱོགས་པའི་ནང་ཏེ་ནེ་ང་ཏང་བཀའ་བརྒྱུད་གསེར་ཕྲེང་ཡིན་ནོག་ལེ། ཏེ་ནེ་ང་ཏང་བཀའ་བརྒྱུད་ཀྱི་བླ་མ་ཚང་མ་ད་རྡོ་རྗེ་འཆང་ནེ་བཏང་ཁན་ཅིག་ཕལ་ཆེར་རྩིས་བཏང་ན་60་ཞིག་ཡོད་ཀྱག་ལེ། ཨི་ང་ཏང་ཊེ་ཌི་ཤ་ནལ་ཡིན་ན་བརྒྱུད་པ་ཟེར་ཡིན་ཅང་ལེ། ཏེ་བོ་ཏེ་ནེ་ཅིག་རྩིས་བཏང་ན་60་ཞིག་ཡོད་ཀྱག། ཏེ་བླ་མ་ཚང་མ་བཞུགས་ཏེ་ནོག་ཉེ་རང་ལེ། ཏེ་དང་ཅིག་ཏེ་ནེ་ཁོ་རང་ཨི་ངོ་ཕྱོགས་པོ་ནེ་ཡང་གྲུབ་དབང་ཞྭ་མོ་ན་ད་སྟག་ཚང་རས་པའི་ཏེ་ནེ་སྐུ་མལ་ཅིག་གཟིམ་མལ་སྐུ་འདྲ་ཟེར་ཡིན་ཅང་ཨི་གསུམ་ཞིག་མ་ནེ་ལ་དྭགས་ཟེར་ན་མེད་ཀྱག་ཉེ་རང་ལེ། དངོས་གནས་དྲང་ནེ་ཁོ་རང་ངོ་ནེ་ཐུགས་དང་རིང་བསྲེལ་ཏེ་ཟུག་ཟུང་འཇུག་ག་ཕུལ་ཁན་ནི་ཏེ་ཟུག་སྐུ་འདྲ་བཞི་ཞིག་ཡོད་ཀྱག། ཏེ་ནང་ནེ་ཅིག་ཏེ་ནེ་ཡང་ཞྭ་མོ་ན་ད་བཞུགས་ཏེ་ནོག་ལེ། ཏེ་ནེ་ཨི་ངོ་སྒོ་འགྲམ་པའི་ནང་ང་ཏེ་ནེ་ང་ཏང་ཆོས་སྐྱོང་གུན་ཡོང་ང་ནོག་ཡ་ལེ། ཆོས་སྐྱོང་མགོན་པོ་གཙོ་བོ་དེ་ཏེ་ནེ་ཨི་མགོན་པོ་ཕྱག་བཞི་པ་སྟེ་ན་ཟ་ནོག། མགོན་པོ་ཕྱག་བཞི་པ་བཞུགས་ཏེ་ནོག། ཏེ་ནེ་དཔལ་ལྡན་ལྷ་མོ་ཡོད་ཀྱག། ཏེ་ནེ་ཨ་ཀ་ནེ་སེང་གེ་སྒྲ་བཞུགས་ཏེ་ནོག་ལེ། སེང་གེ་སྒྲ་བཞུགས་ཏེ་འདུག་ག། ཏེ་ཙོགས་སེ་ཏེ་ནེ་ཡང་ལབ་རི་བའང་ཏེ་ནེ་མ་ཚང་བ་མེད་ཁན་ཅིག་ཡང་ཚང་རིགས་ཤིག་ཏེ་ནེ་བཞུགས་ཏེ་ཡོད་ཀྱག་ལེ། ཏེ་ནེ་ཡོག་གི་འདུ་ཁང་པའི་ནང་ང་ཏེ་ནེ་ང་ཏང་སངས་རྒྱས་འདྲེན་པ་1000་ཞུ་བ་ནོག་ཉེ་རང་ལེ། ཨི་བསྐལ་པ་བའི་ནང་ང་ཏེ་ནེ་སངས་རྒྱས་1000་བྱུང་གི་ཡོད་ཀྱག་ཞུ་བ་ནོག་ལེ། ཁོང་བཞི་པ་བོ་བཞུགས་ཏེ་ནོག། ཏེ་ནེ་སྔ་པ་བྱམས་པ་མགོན་པོ་ཡིན་ནོག། ཏེ་ནེ་ཚིར་ལ་ཚིར་ལ་ཚིར་ལ་1000་བྱུང་གི་ཡོད་པ་སང་ཏེ་རྟེན་འབྲེལ་ལ་ང་ཏང་སངས་རྒྱས་1000་སྐུ་དགོན་པ་ཚང་མ་ཡོང་ང་ནོག། ད་ཡང་མི་འདྲ་བ་ཞིག་ཏེ་ནེ་རི་མོ་དང་རི་མོའི་ཁྱུད་དང་རྒྱུ་ཡི་རྩལ་ཏེ་ཚང་མ་ཡང་རྒྱལ་ལ་ཡོད་དེ་ནོག། ཅི་ཟེར་ན་རྡོ་ཚོན་དང་ཏེ་ཟུག་གི་ད་ཨི་གུན་ཏེ་དུས་ཀྱི་ཏེ་ནེ་བཟོ་པ་བླ་མ་ཟངས་དཀར་པ་བཞད་པ་རྡོ་རྗེ་ཞུ་ཁན་ཅིག་མ་མཁས་པ་ཞིག་སྐྱོད་ཁན་ཅིག་འདུག་པ་ལེ། ཏེ་ནེ་ང་ཏང་དག་ས་ཤེ་ཏེ་ནེ་དག་ས་ལེ་མཁར་ཏེ་ནེ་དག་ས་ཧེ་མི་སི་ན་འདུ་ཁང་རྙིང་པ་ཏེ་ཚང་མ་བཟོ་ཅིག་ཅིག་ཡིན་ནོག་ལེ། ལབ་རི་མི་ཅིག་ཅིག་གི་རྩལ་ཏེ་ཅིག་འདུག། ཏེ་ཚང་མ་ཙོགས་ཙོགས་འདུག་པ་ལེ། སོང་པ་སང་ཏེ་ཟུག་གི་ཏེ་ནེ་མ་མང་པོ་ཞིག་བཞུགས་ཏེ་འདུག་ནོག་ལེ། དེ་རིང་ཡིན་ན་ཤེན་གུན་ནི་སྐོར་རི་སྒྲིག་རིམ་མི་ནང་གཟིགས་མོ་པ་ལྷན་རྒྱས་སི་གཟིགས་ས་མཛད། ཤེལ་དཀར་མཆོད་རྟེན་ང་ཏང་ཤེ་ན་ཏེ་ནེ་ཅི་གནས་རྟེན་སྐུ་གསུང་ཐུགས་རྟེན་དེ་བཞུགས་སེ་འདུག། ཏེ་སྐོར་ལ་གཟིགས་ས་མཛད། སྟིང་མ་ཡང་ང་ཏང་སྒྲིག་རིམ་ཞིག་ཁུར་ཏེ་མཇལ་ཡིན། ཏེ་ཚུགས་པ་དགོངས་པ་སལ་ལ་མཛད། ཇུ་ལེ། आप देख रहे हैं डीडी कशिर, एहसास कश्मीर का।